ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܐ ܝܠܗ ܬܡܡܬܐ ܕܩܗܘܬܐ. ܩܗܘܬܐ ܩܪܝܐ ܝܘܢ ܩܪܝܬܐ ܠܗ ܕܝܡ ܡܢܗܪܢܐ، ܒܣ ܡܢܗܘܪܐ ܝܠܗ ܝܘܢ ܩܪܝܬܐ ܠܗ ܕܝܡ ܡܢܗܪܢܐ. ܩܗܘܬܐ ܝܥܢܝ ܩܗܘܐ. ܝܥܢܝ ܩܗܘܐ. ܐܝܬܠܢܝ ܟܐܝ، ܐܝܬܠܢܝ ܩܗܘܐ، ܐܘܐ ܝܠܗ ܩܗܘܐ. ܡܪܝܡ ܐܝܬܗ ܒܪܬܐ ܟܫܝܪܬܐ ܘܡܥܕܪܐ ܠܡܐ ܒܗܠܝܢ ܕܒܝܬܐ. ܡܪܝܡ ܝܠܗ ܚܕܐ ܒܪܬܐ ܟܫܝܪܬܐ، ܝܥܢܝ ܙܝܪܟ ܝܠܗ، ܘܡܥܕܪܐ ܠܡܐ ܒܗܠܝܢ ܕܒܝܬܐ. ܡܗܝܪܐ ܠܝܡܐ ܒܢܐ ܦܘܠܚܢ̈ܐ ܕܒܝܬܐ، ܡܗܝܪܐ ܠܝܡܐ ܦܘܠܚܢ̈ܐ ܕܒܝܬܐ. ܘܚܕ ܐܬܝܢ ܣܥܘܪ̈ܐ ܠܒܝܬܗܘܢ، ܐܝܡܢ ܕܐܬܝ ܐܪ̈ܚܐ ܠܒܝܬܝܗܝ ܟܣܠܝܗܝ، ܕܬܦܩܝ ܐܪ̈ܚܐ ܟܣܠܝܗܝ، ܡܪܝܡ ܛܝܒܐ ܠܗܘܢ ܩܗܘܬܐ ܗܢܝܐܐ. ܡܪܝܡ ܡܗܕܪܐ ܠܗ ܩܗܘܐ ܒܣܝܡܐ. ܡܠܝܐ ܠܩܘܩܡܐ ܡܝܐ ܘܣܝܡܐ ܠܗ ܥܠ ܢܘܪܐ. ܟܐ ܡܠܝܐ ܠܗ ܠܟܝܕܢ، ܩܘܩܡܐ ܝܥܢܝ ܟܝܕܢ، ܡܝܐ ܘܡܬܒܐ ܠܗ ܒܪܫ ܢܘܪܐ، ܡܬܒܐ ܠܗ ܒܪܫ ܢܘܪܐ. ܘܡܕܪܬܚ ܡܝܐ ܣܝܡܐ ܒܗܘܢ ܫܟܪܐ ܘܣܪܘܐ. ܐܝܡܢ ܕܪܬܚܐ ܟܝܕܢ، ܐܝܡܢ ܕܪܬܚܐ ܟܝܕܢ ܕܝܗܘܐ ܪܬܚܐ ܡܝܐ، ܣܝܡܐ ܒܗܘܢ ܫܟܪ ܘܐܢܐ ܩܗܘܐ، ܟܐ ܕܪܝܐ ܓܘܗ ܫܟܪ ܘܩܗܘܐ. ܣܝܡܐ ܒܗܘܢ ܝܥܢܝ ܟܐ ܕܪܝܐ ܓܘܗ ܫܟܪ ܘܩܗܘܐ. ܟܢ ܣܕܪܐ ܠܢܨܠܝܗܝ ܥܠ ܦܝܢܟܐ ܘܡܠܝܐ ܠܗܘܢ ܩܗܘܬܐ ܘܡܩܪܒܐ ܠܣܥܘܪ̈ܐ. ܒܬܪ ܕܗܝܓܗ ܟܢ، ܒܬܪ ܕܗܝܓܗ ܣܕܪܐ ܝܥܒܕܐ ܠܗ ܦܪܣ، ܕܐܟܝ ܕܝܬܝ ܦܪܣ، ܕܐܟܝ ܝܥܒܕܐ ܠܗ ܦܪܣ، ܠܢܨܠܐ، ܠܟܘܦܐ، ܠܢܨܠܐ ܟܘܦܐ، ܥܠ ܦܝܢܟܐ ܓܘ ܡܓܡܐ، ܝܥܒܕܐ ܠܗ ܪܙ ܐܢܐ ܟܘܦܐ ܓܘ ܡܓܡܐ، ܡܠܝܐ ܠܗܘܢ ܩܗܘܬܐ، ܟܐ ܡܠܝܐ ܠܗ ܩܗܘܐ ܘܡܩܪܒܐ ܠܣܥܘܪ̈ܐ، ܡܩܪܒܐ ܠܗ ܬܐ ܣܥܘܪ̈ܐ، ܝܗܒܐ ܠܗ ܬܐ ܐܪ̈ܚܐ. ܘܡܐ ܕܫܬܝ، ܘܐܝܡܢ ܕܫܬܝ، ܐܝܡܢ ܕܫܬܝ ܣܥܘܪ̈ܐ ܕܫܬܝ، ܐܝ ܘܘ ܡܪܘܐ ܠܝ ܠܐ ܩܪܝܐ، ܐܝܡܢ ܕܫܬܝ ܦܝܫܐ ܛܪܘܒܐ، ܢܙܒܐ ܡܢܗܘܢ، ܟܐ ܫܩܠܐ ܡܢܝܗܝ ܢܨܠܐ ܟܕ ܐܡܪܐ، ܟܐ ܫܩܠܐ ܠܗ ܡܢܝܗܝ ܟܘܦܐ ܟܕ ܐܡܪܐ، ܠܚܘܠܡܢܐ، ܝܥܢܝ ܢܢܐ ܠܘܟܘܢ، ܐܘ ܥܘܐܦܝ ܗܘܐ ܠܘܟܘܢ، ܟܠ ܚܕ ܠܫܢܐ ܕܝܗ. ܟܢ ܡܫܝܚܐ ܠܢܨܠܐ ܫܦܝܪ ܣܝܡܐ ܠܗܘܢ ܥܠ ܐܪܦܐ. ܒܬܪ ܕܗܝܓܗ ܟܢ، ܒܬܪ ܕܗܝܓܗ ܟܐ ܡܫܚܐ ܠܗ ܡܬܡܙܐ ܠܗ ܢܨܠܐ ܟܘܦܐ ܨܦܝܝ، ܘܟܐ ܡܬܒܐ ܠܗܘܢ ܥܠ ܐܪܦܐ ܓܘ ܕܘܠܒܐ. ܕܘܠܒܐ ܕܡܐ ܡܢܕܝ؟ ܕܘܠܒܐ ܕܡܐܢ̈ܐ ܕܒܝܬ ܒܘܫܠܐ ܓܘ مطبخ. ܐܝܐ ܝܠܗ ܩܗܘܬܐ. ܕܝܗ ܒܬ ܐܙܠܢ ܦܠܛܢ ܕܘܪܫܐ ܕܝܗ، ܕܘܪܫܐ ܕܩܗܘܬܐ. ܕܘܪܫܐ. ܐܠܦ ܘܠܡܪܐ. ܐܡܬ ܡܛܝܒܐ ܡܪܝܡ ܠܩܗܘܬܐ؟ ܐܡܬ، ܐܝܡܢ ܡܗܕܪܐ ܡܪܝܡ ܩܗܘܐ؟ ܟܠ ܒܝܢܐ، ܟܠ ܝܘܡ، ܟܠ ܝܘܡ ܝܥܒܕܐ ܩܗܘܐ. ܐܟܐ ܠܡܪܐ ܟܕ ܐܬܝܢ ܣܥܘܪ̈ܐ ܠܒܝܬܗܘܢ، ܐܝܡܢ ܕܐܬܝ ܣܥܘܪ̈ܐ ܠܒܝܬܝܗܝ. ܟܕ ܐܬܝܢ، ܟܕ ܐܬܝܢ ܣܥܘܪ̈ܐ، ܣܥܘܪ̈ܐ، ܟܕ ܐܬܝܢ ܝܠܗ ܟܬܝܒܐ ܠܗ، ܐܚܢܝ ܡܐ ܒܟܬܒܚ ܐܚܢܝ ܣܥܘܪ̈ܐ ܠܒܝܬܗܘܢ. ܠܒܝܬܗܘܢ. ܟܕ ܐܬܝܢ ܣܥܘܪ̈ܐ ܠܒܝܬܗܘܢ، ܐܝܡܢ ܕܐܬܝ ܐܪ̈ܚܐ ܟܣܠܝܗܝ. ܒܝܬ، ܡܢܐ ܥܒܕܐ ܡܕܪܬܚ ܡܝܐ؟ ܡܐ ܝܥܒܕܐ ܐܝܡܢ ܕܚܙܝܐ ܠܗ ܡܝܐ ܕܝܗܘܐ ܪܬܚܐ؟ ܣܝܡܐ ܒܗܘܢ، ܡܐ ܕܪܝܐ ܓܘܗ ܕܐܢܐ ܡܝܐ ܕܝܗܘܐ ܪܬܚܐ؟ ܣܝܡܐ ܒܗܘܢ ܫܟܪܐ، ܫܟܪ، ܫܟܪܐ ܘܣܪܘܐ، ܘܣܪܘܐ، ܫܟܪ ܘܩܗܘܐ، ܫܟܪܐ ܘܣܪܘܐ، ܫܟܪ ܘܩܗܘܐ. ܐܝܟܐ ܣܕܪܐ ܡܪܝܡ ܠܢܨܠܐ؟ ܐܝܟܐ ܝܥܒܕܐ ܠܗ ܡܪܝܡ ܪܙܐ ܐܢܐ ܟܘܦܐ ܕܝܗ؟ ܣܕܪܐ ܠܢܨܠܐ، ܓܡܠ، ܐܝܟܐ ܣܕܪܐ ܠܢܨܠܐ؟ ܣܕܪܐ ܠܢܨܠܐ ܐܟܐ ܐܝܬܠܢܝ ܥܠ ܦܝܢܟܐ. ܥܠ ܦܝܢܟܐ. ܐܝܟܐ ܝܥܒܕܐ ܠܗ ܪܙ ܥܠ ܦܝܢܟܐ؟ ܓܘ ܡܓܡܐ، ܥܠ ܦܝܢܟܐ. ܡܓܡܐ. ܐܟܐ ܡܪܐ ܟܬܘܒ ܚܘܪܣܟ، ܐܦ ܬܠܬܐ ܓܗ̈ܐ، ܟܠܗ ܬܠܬܐ ܓܗ̈ܐ. ܡܫܝܚܐ ܡܪܝܡ ܠܢܨܠܐ ܫܦܝܪ ܘܣܝܡܐ ܠܗܘܢ ܥܠ ܪܦܐ ܕܡܐܢ̈ܐ ܕܒܝܬ ܒܘܫܠܐ. ܡܫܝܚܐ ܟܐ ܡܚܠܐ ܠܗ ܡܪܝܡ ܟܘܦܐ ܬܙܐ ܘܟܐ ܡܬܒܐ ܠܗܘܢ ܥܠ ܒܪܫ ܓܘ ܕܘܠܒܐ ܕܐܡܢ̈ܐ ܕܒܝܬ ܒܘܫܠܐ ܕمطبخ. ܟܘܦܐ ܕܐܡܢ̈ܐ ܐܝܟܐ ܝܠܗ؟ ܓܘ مطبخ. ܐܦ ܦܪܩ ܠܗ ܕܪܫܢ ܐܚܪܬܐ ܕ19، 19. ܐܝܬܠܢܝ ܫܒܪܐ ܘܢܚܬܘܡܐ. ܡܐ ܠܗ ܫܡܐ ܕܝܗ ܕܪܣܢܝ؟ ܫܒܪܐ ܘܢܚܬܘܡܐ. ܢܚܬܘܡܐ ܡܢܝ ܝܠܗ؟ ܗܘ ܕܒܙܒܢ ܠܚܡܐ ܘܙܒܢ ܨܡܘܢܐ، ܝܐܡܪܚ ܠܗ ܢܚܬܘܡܐ. ܡܢܝ ܢܚܬܘܡܐ؟ ܗܘ ܕܒܙܒܢ ܠܚܡܐ ܘܨܡܘܢܐ. ܫܒܪܐ، ܫܒܪܐ ܘܢܚܬܘܡܐ. ܢܚܬܘܡܐ. ܫܒܪܐ ܘܢܚܬܘܡܐ. ܝܠܐ ܙܥܘܪܐ ܘܐܘܐ خباز ܕܡܙܒܢ ܠܚܡܐ ܘܨܡܘܢܐ. ܕܝ ܒܩܪܝܢܗ. ܝܘܬ، ܗܪ ܪܫ ܕܪܣܐ ܐܝܬܠܢ ܐܝ ܗܐ ܝܠܗ ܒܛܠܬܐ. ܝܘܬ. ܝܘܬ، ܐܝ ܗܐ ܒܩܪܚ ܠܗ، ܦܚܠܬܐ ܒܟܬܒܚ ܠܗ ܒܣ ܠܐ ܩܪܚ ܠܗ. ܝܘܬ، ܡܪܝܡ، ܠܘܪܐ، ܙܥܘܪܐ، 20 ܙܘܙܝܢ ܕܢܝܙܐ ܠܦܘܪܢܐ، ܘܢܙܒܢ ܠܚܡܐ ܪܒܐ، ܘܨܒܐ ܢܚܬܘܡܐ ܕܢܦܨܚ ܥܡܗ ܘܝܗܒܠܗ. ܘܝܗܒܠܗ ܪܦܐ ܙܥܘܪܐ ܘܐܡܪ، ܩܠܐ ܒܬ ܐܙܠ ܘܘ، ܘܐܡܪ، ܠܐ ܐܡܪܚ ܐܡܪ، ܘܐܡܪ. ܚܙܝ ܟܡܐ ܪܚܡܢܐ ܠܟܝ، ܪܚܡܢܐ ܠܟܝ. ܪܚܡ، ܒܛܠܐ، ܢܐ ܠܟܝ. ܟܡܐ ܪܚܡܢܐ ܠܟܝ، ܐܝ ܟܠܗ ܚܕ ܚܒܪܐ، ܪܚܡܢܐ ܠܟܝ. ܐܝ ܡܠܗܐ ܘܬܠܐ ܩܪܝܐ ܒܣ ܗܪ ܪܚܬܐ ܝܠܗ. ܟܡܐ ܪܚܡܢܐ ܠܟܝ، ܗܐ، ܝܗܒܬ ܠܟܝ، ܝܗܒܬ ܠܟܝ. ܐܦ ܐܝ ܗܪ نفس ܕܝܗ ܝܠܗ ܗܘܠܗ. ܝܗܒܬ ܠܟܝ، ܝܗܒܬ ܠܟܝ، ܗܘܠܗ ܐܝ ܗܐ ܒܛܠܐ. ܒܣ ܝܗܒܬ ܠܟܝ ܝܠܗ. ܝܗܒܬ ܠܟܝ ܪܦܐ ܙܥܘܪܐ ܚܠܦ ܪܒܐ ܕܠܐ ܬܥܡܠ ܟܕ ܛܥܢ ܐܬܠܗ، ܐܝ ܒܟܬܒܢܗ. ܐܢ، ܬ، ܠܗ. ܛܥܢ ܐܬܠܗ، ܐܝ ܢܘܢ. ܩܪܝ، ܒܟܬܒܐ ܒܣ ܠܐ ܩܪܝܐ. ܐܬܠܗ. ܟܕ ܛܥܢ ܐܬܠܗ. ܦܢܝ ܫܒܪܐ ܬܘܕܝ ܡܪ. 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 ܐܝ ܝܠܗ ܩܪܝܐ، ܝܥܢܝ معنى ܕܝܗ ܡܪܝ، ܬܘܕܝ ܡܪ. ܘܦܩ ܝܗܒܠܗ، ܘܦܩ، ܘܦܩ ܩܠܐ ܒܬ ܐܙܠ ܘܘ، ܝܗܒܠܗ، ܦܐ نفس ܕܐܝ ܚܪܬܐ. ܗܪ ܡܚܕܝܐ ܝܠܗ، ܝܗܒܠܗ. ܐܝ ܐܘ ܝܗܒܠܗ، ܐܝ ܝܗܒܠܗ. ܐܝ ܗܐ ܐܢܝ ܠܐ ܝܠܗ ܡܬܠܗ، ܐܚܢܝ ܡܬܚ ܠܗ، ܝܗܒܠܗ. ܡܦܩ ܝܗܒܠܗ 10 ܙܘܙܝܢ ܘܐܡܪ، ܠܐ ܐܡܪܚ ܐܡܪ، ܘܐܡܪ ܩܠܐ ܒܬ ܐܙܠ ܘܘ. ܚܙܝ ܐܦ ܐܢܐ ܟܡܐ ܡܝܩܪܢܐ ܠܟܝ، ܡܝܩܪܢܐ ܠܟܝ. ܐܦ ܐܝ ܪܚܬܐ ܝܠܗ. ܡܝܩܪ، ܢܐ، ܡܝܩܪ، ܡܝܩܪ، ܢܐ، ܠܟܝ. ܡܝܩܪܢܐ ܠܟܝ. ܟܡܐ ܡܝܩܪܢܐ ܠܟܝ. ܟܠܗ ܚܕ ܚܒܪܐ ܝܠܗ. ܡܝܩܪܢܐ ܠܟܝ. ܟܡܐ ܡܝܩܪܢܐ ܠܟܝ. ܝܗܒܬ ܠܟܝ، ܝܗܒܬ ܠܟܝ. ܐܦ ܐܝ ܗܪ نفس ܕܐܢܝ ܝܠܗ. ܝܗܒܬ ܠܟܝ، ܝܗܒܬ ܠܟܝ 10 ܙܘܙܝܢ ܚܠܦ 20. ܐܝ ܟܢܐ ܕܠܐ ܬܥܡܠ ܟܕ ܡܢܐ ܐܬܠܗܘܢ. ܡܢܐ ܐܬܠܗܘܢ. ܐܦ ܐܝ ܢܘܢ، ܐܦ ܐܝ ܐܬܠܗ، ܐܝ ܐܬܠܗܘܢ. ܗܪ ܐܝ ܢܘܢ، ܗܪ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܕܝܡ ܡܢܗܪܢܐ. ܫܒܪܐ ܘܢܚܬܘܡܐ. ܫܒܪܐ ܝܠܐ ܙܥܘܪܐ ܘܐܘ ܡܙܒܢܢܐ ܕܠܚܡܐ ܘܨܡܘܢܐ. خباز ܝܡܪܝ، ܡܙܒܢܢܐ ܕܠܚܡܐ ܘܨܡܘܢܐ. ܝܗܒܬ ܡܪܝܡ ܠܘܪܐ ܙܥܘܪܐ 20 ܙܘܙܝܢ. ܝܗܒܠܗ ܡܪܝܡ، ܫܡܐ ܕܗܝ ܒܟܬܐ ܝܡܐ ܕܝܝ ܡܪܝܡ، ܝܗܒܠܗ ܡܪܝܡ ܛܒܠܘܢܐ ܕܝܗ ܙܥܘܪܐ 10 ܙܘܙ̈ܐ. ܚܙܐ 10 ܐܠܦ̈ܐ، 10 ܕܝܢܪ̈ܐ، ܚܙܐ ܡܐ ܡܢܕܝ ܝܠܗ، 10 ܕܝܢܪ̈ܐ، 10 ܕܪܗܡ̈ܐ، ܚܙܐ ܙܘܙ̈ܐ ܡܐ ܡܢܕܝ ܝܠܗ، ܡܪܐ 10 ܙܘܙܝܢ. ܛܡܐܘܐ ܝܗܘܐ ܕܢܝܙܠ ܠܦܘܪܢܐ ܘܢܙܒܢ ܠܚܡܐ ܪܒܐ. ܩܕ ܐܙܠ ܗܘܐ ܠܦܘܪܢܐ، فرن، ܙܒܢܐ ܗܘܐ ܠܚܡܐ ܓܘܪܐ. ܘܨܒܐ ܢܚܬܘܡܐ ܕܢܦܨܚ ܥܡܗ. ܩܡ ܒܣܡܐ ܠܗ ܢܚܬܘܡܐ، ܐܘ ܢܚܬܘܡܐ ܐܘ خباز، ܩܕ ܥܒܕܐ ܗܘܐ ܝܪܘܕܐ ܡܢܗ ܕܝܗ، ܕܚܫܩܐ ܡܫܩܐ ܗܘܐ ܡܢܗ ܕܝܗ. ܘܝܗܒܠܗ ܪܦܐ ܙܥܘܪܐ ܘܐܡܪ، ܩܡ ܝܗܒܠ ܠܗ ܚܕ ܠܘܫܐ ܙܥܘܪܐ ܘܐܡܪ ܠܗ ܐܠܗ ܕܝܗ، ܠܚܡܐ ܠܘܫܐ ܙܥܘܪܐ ܘܐܡܪ ܠܗ ܐܠܗ ܕܝܗ. ܪܦܐ ܝܥܢܝ ܠܘܫܐ ܘܐܡܪ. ܚܙܝ ܟܡܐ ܪܚܡܢܐ ܠܟܝ، ܗܐ ܝܗܒܬ ܠܟܝ ܪܦܐ ܙܥܘܪܐ ܚܠܦ ܪܒܐ ܕܠܐ، ܐܝ ܪܒܐ ܪܚܬܐ ܒܬ ܗܘܝܐ ܚܕ ܫܒܬܐ ܐܡܪܢ ܠܗ. ܚܙܝ ܟܡܐ ܒܥܝܢܘܟ، ܩܡ ܝܗܒܢܘܟ ܚܕ ܠܘܫܐ ܙܥܘܪܐ ܒܕܠ ܕܓܘܪܐ. ܕܠܐ تعمل ܟܕ طاعن ܐܬܠܗ، ܕܠܐ تعمل، ܕܠܐ ܟܫܚܬ، ܐܝܡܢ ܛܥܢܬܗ ܐܬܝ، ܐܝܡܢ ܕܐܬܝ ܛܥܢܬܗ. ܗܘ ܡܐܡܪ ܛܠܕܝ ܦܢܝ ܫܘܪܐ ܡܓܘܒ ܠܗ ܫܘܪܐ. ܬܘܕܝ ܡܪܝ ܒܣܝܡܐ ܪܒܐ ܡܪܝ. ܘܦܩ ܝܗܒܠܗ 10 ܙܘܙ̈ܐ ܘܐܡܪ، ܐܦ ܗܘ ܩܡ ܦܘܠܛ ܠܗ ܗܘܠܗ 10 ܙܘܙ̈ܐ ܐܡܪ ܛܠܕܝܗ. ܗܘ ܓܪܓ 20 ܗܘܐ ܝܗܒܠ ܗܘܐ ܠܗ، ܐܦ ܗܘ ܦܘܠܛ ܠܗ 10 ܙܘܙ̈ܐ ܩܡ ܝܗܒܠ ܕܚܙܐ ܗܢܝ ܛܥܡܐ ܙܘܙ̈ܐ ܘܐܡܪ: ܚܙܝ ܐܦ ܐܢܐ ܟܡܐ ܡܝܩܪܢܐ ܠܟ، ܚܙܝ ܐܦ ܐܢܐ ܟܡܐ ܡܝܩܪܢܘܟ. ܗܝ ܝܗܒܬ ܠܟ 10 ܙܘܙ̈ܐ، ܚܠܦ 20، ܐܦ ܐܢܐ ܩܡ ܝܗܒܢܘܟ 10 ܙܘܙ̈ܐ ܒܕܠ ܕ20. ܐܝ ܟܢܐ ܕܐܟܝ، ܕܠܐ تعمل، ܕܠܐ ܟܫܚܬ ܟܕ ܡܐܢ̈ܐ ܐܬܠܘܢ. ܐܦ ܐܢܬ ܕܠܐ ܟܫܚܬ ܐܝܡܢ ܕܡܐܢܬܝ، ܡܐܢ̈ܐ ܐܬܠܘܢ. ܐܝܡܢ ܕܡܐܢܬܝ ܛܥܢܬ، ܐܦ ܐܢܬ ܠܐ ܟܫܚܬ، ܐܦ ܗܘ ܩܡ ܥܒܕܐ ܠܗ ܒܕܝ ܦܝܫܐ ܚܕ ܒܚܕ. ܕܝܐ ܐܝܬܠܢ ܕܘܪܫܐ ܕܝܗ. ܕܝܐ ܕܘܪܫܐ ܕܝܗ. ܕܘܪܫܐ ܡܢ ܐܡܪܐ؟ ܕܘܪܫܐ. ܐܠܦ. ܐܠܦ. ܠܐܝܟܐ ܐܙܠ ܫܘܪܐ؟ ܗܘ ܐܡܪܐ ܫܘܪܐ ܐܙܠ، ܫܘܪܐ ܐܙܠ ܠܦܘܪܢܐ. ܚܫ ܠܗ ܠفرن، ܛܠܡܕܐ ܗܘܐ. ܡܢ ܡܕܐ ܗܘܐ؟ ܛܠܡܕܐ ܗܘܐ ܠܘܫ̈ܐ. ܐܙܠ ܠܦܘܪܢܐ. ܟܡܐ ܙܘܙ̈ܐ ܝܗܒܬ ܠܗ ܐܡܗ؟ ܟܡܐ ܙܘܙ̈ܐ ܩܡ ܝܗܒܐ ܠܗ ܝܡܗ ܕܝܗ؟ ܟܡܐ ܙܘܙ̈ܐ ܝܗܒܬ ܠܗ ܐܡܗ؟ ܐܡܗ ܝܗܒܬ ܠܗ 20 ܙܘܙ̈ܐ. 20 ܙܘܙ̈ܐ. ܝܗܒܬ ܠܗ 20 ܙܘܙ̈ܐ. ܟܡܐ ܙܘܙ̈ܐ ܝܗܒܬ ܠܗ ܐܡܗ؟ ܝܗܒܬ ܠܗ 20 ܙܘܙ̈ܐ. ܡܢܐ ܝܗܒܠܗ ܢܚܬܘܡܐ؟ ܘܡܐ ܩܡ ܝܗܒܠ ܠܗ ܢܚܬܘܡܐ؟ ܢܚܬܘܡܐ ܝܗܒܠܗ، ܢܚܬܘܡܐ ܝܗܒܠܗ، ܡܐ ܩܡ ܝܗܒܠ ܠܗ خباز، ܡܙܒܢܢܐ ܕܠܚܡܐ؟ ܢܚܬܘܡܐ ܝܗܒܠܗ ܪܦܐ، ܪܥܦܐ ܙܥܘܪܐ. ܪܥܦܐ ܙܥܘܪܐ، ܝܥܢܝ ܠܘܫܐ ܙܥܘܪܐ، ܪܥܦܐ ܙܥܘܪܐ. ܟܬܘܒ ܟܘܪܣܐ، ܟܬܒܬ ܓܘ ܟܘܪܣܐ ܕܝܘܟ، ܓܘ دفتر ܕܚܛܐ، ܣܦܪܘܢ ܕܚܛܐ. ܝܗܒܬ ܡܪܝܡ ܠܒܪܐ ܙܥܘܪܐ 20 ܙܘܙ̈ܐ ܕܢܐܙܠ ܠܦܘܪܢܐ ܘܢܙܒܢ ܠܚܡܐ. ܬܠܬܐ ܓܗ̈ܐ ܒܟܬܒܬ. ܝܗܒܠܗ ܡܪܝܡ ܒܪܘܢܐ ܙܥܘܪܐ 20 ܙܘܙ̈ܐ ܩܕ ܐܙܠ ܗܘܐ ܠܦܘܪܢܐ ܙܒܢܐ ܗܘܐ ܠܚܡܐ. ܙܒܢܐ ܗܘܐ ܠܘܫ̈ܐ. ܕܝܐ ܒܬ ܐܙܠܢ ܚܕ ܕܪܫܐ ܐܚܪܢܐ. ܫܩܠܐ ܕܪܫܐ ܚܕܬܐ ܡܫܝܢܐ. ܐܟܐ ܐܝܬܠܢ ܠܦܘܪܢܐ ܘ20 ܙܘܙ̈ܐ ܪܥܦܐ ܙܥܘܪܐ. ܐܟܐ ܡܚܠܘܚܬܐ ܝܠܗ، محفوظة. ܠܘܚܬܐ، ܝܥܢܝ محفوظة. ܡܪ ܫܡܐ ܕܝܗ ܓܢܬܐ، ܝܥܢܝ حديقة. ܓܢܬܐ. ܡܐܟ حديقة ܕܒܝܬܐ، ܡܐܟ حديقة ܕܡܕܪܫܬܐ، ܡܐܟ حديقة ܐܚܪܢܐ ܐܢܐ ܓܘܪ̈ܐ، ܟܠܗ ܩܪܚ ܠܗ ܓܢܬܐ. ܓܢܬܐ. ܕܝܐ ܒܩܪܝܢܐ ܓܢܬܐ. ܡܫܡܘܥ ܠܝ ܓܢܬܐ. ܓܢܬܐ ܐܝܬܠܢ ܣܓܝ ܪܒܐ. ܚܕܝܪ ܠܗ، ܚܕܝܪ ܠܗ، ܚܕܝܪ ܠܗ. ܐܝ ܚܢܟܝ لفظ ܕܝܗ. ܚܕܝܪ، ܚܕܝܪ ܠܗ. ܚܕܝܪ ܠܗ. ܚܕܝܪ ܠܗ ܫܘܪܐ ܡܢ ܟܠ ܓܒܐ، ܡܢ ܟܠ ܓܒܐ. ܐܝ ܓܒܐ ܠܐ ܝܠܗ ܡܬܠܗ ܢܘܩܙܐ ܕܝܗ، ܓܒܐ. ܡܢ ܟܠ ܓܒܐ، ܝܥܢܝ ܓܒܐ. ܡܢ ܟܠ ܓܒܐ، ܐܝ ܦܬܚܐ ܐܝܬܠܢ ܓܡܠ. ܡܢ ܟܠ ܓܒܐ. ܘܝܬܒܐ، ܩܠܐ ܒܬ ܐܙܠ ܘܘ. ܘܝܬܒܐ ܡܢ ܟܠ ܐܕܫܝ ܦܐܪ̈ܐ. ܘܢܙܒܢ ܕܘܪ̈ܕܐ ܛܒ ܫܦܝܪ̈ܐ. ܗܪ ܟܘ ܬܡܢ ܬܦܐ ܕܡܝܐ. ܪܕܢ ܫܩܝܐ ܕܝܪܩܐ، ܕܝܪܩܐ ܪܓܝܐ، ܕܝܪܩܐ ܪܓܝܐ، ܕܝܪܩܐ، ܟܬܒܢ ܠܗ. ܪܓܝܐ. ܕܝܪܩܐ ܪܓܝܐ. ܡܐ ܒܐܢ ܘܪܕܐ ܒܓܘܢܐ ܘܪܝܚܐ. ܚܙܬܐ ܕܝܠܗܘܢ ܢܦܫܐ ܡܢܝܚܐ. ܓܢܬܐ ܕܐܟܝ ܕܐܡܪܝ حديقة. ܘܐܝܬ ܚܕܟܡܐ ܐܝܬ ܓܘ ܒܬܝ̈ حديقة، ܚܕܟܡܐ ܠܝܬ ܗܕܟ ܝܥܒܕܝ ܠܗ ܟܫܝ، ܚܕܟܡܐ ܗܕܟ ܝܨܝܒܝ ܠܗ، ܚܕܟܡܐ ܗܘܠܗ ܓܘ شقة، ܚܕܟܡܐ ܗܘܠܗ ܓܘ ܚܕ ܡܢܕܝ، ܝܥܢܝ حديقة. ܐܢ ܓܘ ܒܝܬܢ ܠܐ ܗܘܐ ܠܢ ܬܝ ܦܠܛܚ ܢܝ ܚܙܚ ܢܝ حديقة، ܝܕܥܚ ܢܝ ܝܥܢܝ ܓܢܬܐ ܝܥܢܝ حديقة. ܓܢܬܐ ܐܝܬܠܢ ܣܓܝ ܪܒܐ، ܗܘܠ ܡܪܐ ܐܝܬܠܢ، ܓܢܬܐ ܐܝܬܠܢ ܣܓܝ ܪܒܐ، ܐܝܬܠܢ ܚܕ ܓܢܬܐ ܪܒܐ ܝܠܗ ܓܘܪܬܐ. ܚܕܝܪ ܠܗ ܫܘܪܐ ܡܢ ܟܠ ܓܒܐ، ܗܘܠ ܚܕܝܪ ܠܗ ܚܕܪܘܢܐ ܕܝܗ ܝܠܗ، ܗܘܠ ܡܣܝܫܬܐ ܡܢ ܟܠ ܓܒܢ̈ܐ، ܡܢ ܟܠ ܓܒܢ̈ܐ ܕܝܗ ܗܘܠ ܡܣܝܫܬܐ. ܘܐܝܬ ܒܗ ܡܢ ܟܠ ܐܕܫ̈ܐ ܦܐܪ̈ܐ، ܘܐܝܬ ܓܘ ܕܝܗ ܟܠ أنواع ܕܦܐܪ̈ܐ ܛܥܘܢܝܬ̈ܐ، ܟܠ أنواع ܛܥܘܢܝܬ̈ܐ ܐܝܬ ܓܘ ܕܝܗ. ܘܢܨܒܢ ܕܘܪ̈ܕܐ ܛܒ̈ܐ ܫܦܝܪ̈ܐ، ܗܘܠ ܢܨܝܒܐ ܓܘ ܕܝܗ ܘܪ̈ܕܐ ܪܒܐ ܫܦܝܪ̈ܐ، ܗܘܠ ܢܨܝܒܐ ܓܘ ܕܝܗ ܘܪ̈ܕܐ ܪܒܐ ܫܦܝܪ̈ܐ. ܗܪܟܐ ܘܬܡܢ ܬܦ̈ܐ ܕܡܝܐ، ܐܟܐ ܘܬܡܐ ܐܦ ܫܩܝܬ̈ܐ ܕܡܝܐ، ܐܦ ܫܩܝܬ̈ܐ ܕܡܝܐ، ܬܡܢ ܬܦ̈ܐ ܕܡܝܐ. ܐܢܐ ܫܩܝܬ̈ܐ ܕܡܝܐ ܡܐ ܥܒܕܝ؟ ܪܕܢ ܫܩܝܐ ܕܝܪܩܐ ܪܓܝܐ، ܪܕܢ ܝܨܠܝ ܠܫܬܝܐ ܠܫܩܝܐ، ܝܥܢܝ ܠܫܬܝܐ ܕܝܪܩܐ. ܐܢܐ بقوليات، بقوليات ܡܐܟ ܡܐ ܡܢܕܝ، ܡܐܟ ܚܪܛܡܢ̈ܐ، ܡܐܟ ܛܠܘܚ̈ܐ، ܡܐܟ ܠܘܒܟ̈ܐ، ܡܐܟ فاصوليا، ܐܢܐ ܟܠܗ ܝܡܪܝ ܠܗ بقوليات، ܝܪܩܐ ܘܚܠܝܢܐ، ܪܓܝܐ، ܪܟܝܟܐ. ܡܦܐܢ ܘܪ̈ܕܐ ܒܓܘܢܐ ܘܪܝܚܐ، ܟܡܐ ܝܠܗ ܫܬܪܢܐ ܘܪ̈ܕܐ ܒܫܟܠܐ ܘܪܝܚܐ. ܬܚܝܪ ܠܗ ܐܢܝ ܒܚܙܚ ܐܢܝ ܚܕܟܡܐ ܣܡܘܩܐ ܝܠܗ، ܚܕܟܡܐ ܙܪܕܐ ܝܠܗ، ܚܕܟܡܐ بنفسجي ܝܠܗ، ܚܕܟܡܐ ܚܘܪܐ ܝܠܗ. ܘܐܢ ܡܡܝܚܚ ܢܝ ܪܝܚܐ ܝܓܝ ܒܣܝܡܐ ܠܡܪܐ. ܟܡܐ ܝܠܗ ܫܬܪܢܐ ܘܪ̈ܕܐ ܒܪܢܓܝ ܘܒܪܝܚܝ. ܚܙܬܐ ܕܝܠܗܘܢ ܢܦܫܐ ܡܢܝܚܐ، ܚܙܝܬܐ ܕܝܗ ܓܢܝ ܡܢܝܚܐ ܠܗ ܐܢܫܐ ܦܝܫܐ ܪܗܬ ܐܝܡܢ ܕܚܙܐ ܠܗ، ܬܚܝܪ ܐܘܦ ܒܫܟܠܝ ܪܒܐ، ܓܢܐ ܕܐܢܫܐ ܦܝܫܐ ܒܣܡܬܐ. ܕܝܗ ܫܩܠܚ ܢܝ ܚܕ ܕܪܫܐ ܐܚܪܢܐ، ܐܝܐ ܩܪܚ ܠܗ ܘܟܬܒܚ ܐܝ ܬܡܠܒܐ ܝܠܗ، ܬܡܠܒܐ ܝܠܗ، ܛ ܫܩܠܚ ܚܕ ܕܪܣܐ ܐܚܪܢܐ. ܐܝܐ ܠܘܚܬܐ ܐܡܪܝ، ܝܥܢܝ ܬܠܝܦܬܐ ܡܢ ܠܒܐ ܠܘܚܬܐ، ܝܥܢܝ ܬܠܝܦܚ ܠܗ ܡܢ ܠܒܐ. ܬܐ ܚܕܐ ܐܚܪܬܐ، ܐܝܬܠܢ ܕܪܫܐ ܕ21، ܦܪܐ ܕ9 ܝܠܗ. ܥܘܡܪܐ ܙܥܘܪܐ. ܥܘܡܪܐ ܙܥܘܪܐ. ܡܐ ܫܡܐ ܕܝܗ؟ ܥܘܡܪܐ ܙܥܘܪܐ. ܥܘܡܪܐ ܙܥܘܪܐ، ܝܥܢܝ ܒܪܚܐ ܙܥܘܪܐ. ܥܘܡܪܐ ܙܥܘܪܐ. ܕܝ ܩܪܝܢܐ. ܐܦ ܚܕ ܚܙܢ ܚܕܟܡܐ ܡܢܕܝܢ̈ܐ ܐܢܐ ܒܟܬܒܢ ܫܪܛܢ ܗܘܐ. ܚܕܟܡܐ ܡܢܕܝܢ̈ܐ ܕܗܘܝ زحمة، ܕܗܘܝ ܪܝܚ ܒܟܬܒܢ ܠܗ ܚܘ ܒܘܫ ܒܝܕܥܝܬܘܢ ܠܗ. ܥܘܡܪܐ ܙܥܘܪܐ. ܝܥܩܘ، ܝܥܩܘ، ܐܝܬܠܗ ܥܘܡܪܐ ܚܘܪܐ، ܘܪܫܗ ܘܟܡܐ، ܪܫܗ ܘܟܡܐ، ܘܠܝܬܠܗ ܩܪܢܐ. ܘܡܐ ܕܗܦܟ ܝܥܩܘ ܡܢ ܡܕܪܫܬܐ، ܡܘܒܠ ܠܗ، ܡܘܒܠ ܠܗ، ܟܠܗ ܚܝܠܗ، ܡܘܒܠ ܠܗ. ܐܝܐ ܚܕ ܫܪܚܬܐ ܝܠܗ. ܡܘܒܠ ܠܗ، ܟܠܗ ܚܝܠܗ. ܡܘܒܠ ܠܗ. ܠܐܝܟܐ ܡܘܒܠ ܠܗ؟ ܡܘܒܠ ܠܗ ܠܡܪܓܐ ܕܢܪܥܐ. ܘܬܡܢ ܥܠ ܝܕ ܬܦܐ ܡܫܬܥܐ ܝܥܩܘ ܥܡ ܥܘܡܪܗ. ܘܝܕܥ ܗܢܐ ܕܝܥܩܘ ܪܚܡ ܠܗ، ܪܚܡ ܠܗ. ܥܠ ܗܕܐ ܟܠ، ܐܝܬܠܢ ܘܘ ܓܘܗ، ܩܪܝܐ ܒܣ ܠܐ ܟܬܒܚ ܗܘܠ ܐܟܐ ܟܠ. ܗܘܠ ܡܪܐ ܟܠ. ܐܝܬܠܢ ܘܘ ܓܘܗ؟ ܠܐ. ܐܟܐ ܒܩܪܝܐ ܒܣ ܠܐ ܟܬܒܐ. عكس ܕܚܕܟܡܐ ܐܚܪ̈ܢܐ ܝܡܪܚ ܐܢܝ ܒܟܬܒܝ ܒܣ ܠܐ ܩܪܝ، ܐܟܐ ܒܩܪܝܐ ܒܣ ܠܐ ܟܬܒܐ. ܥܠ ܟܠ ܐܝܟܐ ܕܐܙܠ ܡܪܐ، ܕܐܙܠ ܡܪܐ ܘܕܐܙܠ ܡܪܐ، ܕܐܙܠ ܡܪܐ. مثلا ܐܝܐ ܠܡܐ ܕܘܠ ܒܛܠܬܐ. ܚܕܟܡܐ ܠܐ ܝܕܥܝ ܠܗ ܒܛܠܬܐ ܙܐ، ܐܡܪܝ ܠܗ ܕܐܙܠ ܙܐ ܕܘܙ ܝܠܗ، ܒܣ ܒܘܫ ܕܘܙ ܕܐܙܠ ܡܪܐ. ܒܟܬܒܐ ܒܣ ܠܐ ܩܪܝܐ، ܕܐܙܠ ܡܪܐ. ܗܘ ܢܦܩ ܠܗ، ܢܦܩ ܠܗ. ܘܚܕ ܦܪܟܚܐ، ܘܚܕ ܦܪܩ ܡܢܗ ܩܠܝܠ، ܡܚܕܐ ܦܥܐ ܥܘܡܪܐ ܘܪܗܐ ܛܠܘܬ ܝܥܩܘ. ܘܪܗܐ ܛܠܘܬ ܝܥܩܘ ܕܝܡ ܡܢ ܗܪܢܐ. ܥܘܡܪܐ ܙܥܘܪܐ، ܥܘܡܪܐ ܝܥܢܝ ܒܪܚܐ ܙܥܘܪܐ، ܥܘܡܪܐ ܙܥܘܪܐ ܝܥܢܝ ܒܪܚܐ ܙܥܘܪܐ، ܦܪܐ ܙܥܘܪܐ، ܥܘܡܪܐ ܝܡܪܚ ܠܦܪܐ، ܟܡܐ ܝܡܪܝ ܠܒܪܚܐ، ܟܡܐ ܝܡܪܝ ܠܦܪܐ. ܦܪܐ ܙܥܘܪܐ. ܝܥܩܘ ܐܝܬܠܗ ܥܘܡܪܐ ܚܘܪܐ ܘܪܫܗ ܘܟܡܐ. ܗܘܠ ܡܪܐ ܝܥܩܘ، ܐܘ ܝܠܐ ܫܡܐ ܕܝܗ ܝܥܩܘ ܗܘܐ. ܐܝܬܠܗ ܚܕ ܥܘܡܪܐ، ܚܕ ܦܪܐ ܚܘܪܐ ܝܗܘܐ ܒܣ ܪܫ ܕܝܗ ܟܘܡܐ ܝܗܘܐ. ܐܘ ܟܠ ܚܘܪܐ ܒܣ ܪܫ ܕܝܗ ܝܗܘܐ ܟܘܡܐ. ܘܠܝܬ ܠܗ ܩܪܢܐ، ܠܝܬ ܩܢܢܐ ܒܕܝܗ، ܠܝܬ ܠܗ ܩܪܢܐ، ܠܝܬ ܩܢܢܐ ܒܗ. ܘܡܕ ܗܦܟ ܝܥܩܘܒ ܡܢ ܡܕܪܫܬܐ، ܐܝܡܢ ܕܕܐܪ ܝܥܩܘܒ ܡܢ ܡܕܪܫܬܐ، ܟܡܐ ܕܕܐܪ ܝܥܩܘܒ ܡܢ ܡܕܪܫܬܐ، ܡܘܒܠ ܠܗ ܠܡܪܓܐ ܕܢܪܥܐ، ܐܝܢܐ ܒܠ ܠܗ ܠܡܪܓܐ، ܓܘ ܡܪܓܐ ܕܪ̈ܥܝܐ، ܡܐ ܒܪܥܝܐ ܓܠܩܝܢܐ، ܡܪܓܐ ܐܝ ܕܘܟܐ ܕܝܗܘܐ ܟܠ ܥܕܢܐ ܕܝܗܘܐ ܩܢܬܐ ܡܪܓܐ ܕܪ̈ܥܝܐ، ܕܐܟܠ ܝܥܢܝ، ܪ̈ܥܝܐ ܝܥܢܝ ܐܟܠ، ܝܥܢܝ ܪܥܝܐ، ܠܐ ܐܟܠܐ، ܕܪ̈ܥܝܐ ܓܠܐ. ܘܬܡܢ ܥܠ ܝܕ ܬܦܐ، ܘܬܡܐ ܥܠ ܡܪܙܐ ܕܫܩܝܬܐ، ܡܫܬܥܐ ܝܥܩܘܒ ܥܡ ܐܡܪܗ، ܡܛܐ ܠܗ ܝܥܩܘܒ ܡܢ ܕܦܪܐ ܕܝܗ، ܡܢ ܕܒܪܚܐ ܕܝܗ، ܡܢ ܕܦܪܐ ܕܝܗ. ܘܝܕܥ ܗܢܐ ܕܝܥܩܘܒ ܪܚܡ ܠܗ، ܘܝܕܥ ܗܘ ܒܪܚܐ ܝܕܥ ܕܝܥܩܘܒ ܒܥܐ ܠܗ، ܝܕܥ ܗܘ ܒܪܚܐ ܝܥܩܘܒ ܕܒܥܐ ܠܗ، ܕܪܒܐ ܒܥܐ ܠܗ، ܡܚܒ ܠܗ ܡܢ ܗܕܟ، ܗܪ ܡܛܐ ܡܕܪܫܬܐ ܘܪܐܣܢ ܐܟܠ ܚܕ ܫܝ ܐܟܠܐ، ܘܒܕܠ ܓܒܠ ܝܫܩܠ ܠܗ ܘܢܒܠ ܠܗ ܡܪܥܐ ܠܗ، ܘܡܛܐ ܠܗ ܡܢ ܕܝܗ. ܥܠ ܗܕܐ ܟܠ ܐܝܟܐ ܕܐܙܠ ܡܪܗ ܗܘ ܢܦܩ ܠܗ. ܡܢ ܗܕܟ، ܥܠ ܗܕܐ، ܡܢ ܗܕܟ ܟܠ ܕܘܟܐ ܕܝܐܙܠ ܡܪܐ ܕܝܗ، ܐܦ ܗܘ ܝܐܙܠ ܒܬܪ ܕܝܗ، ܝܐܙܠ ܒܬܪ ܕܝܗ، ܝܪܩ ܒܬܪ ܕܝܗ، ܝܐܙܠ ܒܬܪ ܕܝܗ، ܛܦܐ ܠܗ. ܢܦܩ ܠܗ، ܝܐܙܠ ܛܦܐ ܠܗ. ܘܚܕ ܦܪܩ ܡܢܗ ܩܠܝܠ، ܐܝܡܢ ܕܦܪܩ ܡܢܗ ܕܝ ܩܠܝܠ، ܠܐ ܐܬܐ ܟܣ ܕܝ ܚܕ ܫܝ ܦܪܩ ܡܢܗ ܕܝ ܩܠܝܠ، ܡܚܕܐ ܦܥܐ ܐܡܪܐ ܘܪܗܐ ܛܠܘܬ ܝܥܩܘܒ. ܡܚܕܐ ܗܪ ܒܗܝ ܥܕܢܐ ܝܨܪܚ ܗܘ ܐܡܪܐ ܗܘ ܦܪܐ، ܘܝܪܩ ܒܬܪ ܝܥܩܘܒ، ܟܣ ܝܥܩܘܒ، ܝܪܩ ܟܣ ܝܥܩܘܒ. ܕܝܐ، ܐܝܬܠܢ ܕܘܪܫܐ ܕܝܗ ܙܐ، ܕܘܪܫܐ ܕܝܗ ܙܐ ܕܡܦܠܛܢ ܕܘܪܫܐ. ܐܝܬܠܢ ܕܘܪܫܐ ܕܝܗ ܐܦ ܐܝ، ܚܕܟܡܐ ܐܢܐ ܕܫܟܠ ܕܐܢܫܐ ܝܠܗ ܕܝܗ ܠܐ ܝܠܗ واضح، ܒܣ ܕܐܡܪܢ ܠܘܟܘܢ ܕܘܪܫܐ. ܐܝܬܠܢ ܐܠܦ. ܐܠܦ. ܐܝܟܢ ܐܝܬ ܗܘ ܐܡܪܐ ܕܝܥܩܘܒ؟ ܐܝܟܐ ܝܗܘܐ ܐܡܪܐ ܕܝܥܩܘܒ؟ ܐܡܪܐ ܕܝܥܩܘܒ ܐܝܬ ܗܘ ܕܐܟܝ ܗܘܐ؟ ܫܟܠ ܕܝܗ، ܪܢܓ ܕܝܗ ܕܐܟܝ ܗܘܐ؟ ܐܠܡܪܐ ܪܢܓ ܕܝܗ ܕܐܟܝ ܗܘܐ؟ ܐܝܟܐ ܗܘܐ؟ ܐܝܟܢ؟ ܕܐܟܝ ܗܘܐ؟ ܪܢܓ، ܝܥܢܝ ܐܝܬ ܗܘ ܐܡܪܐ ܕܝܥܩܘܒ، ܝܥܢܝ ܒܣ ܪܢܓ ܕܝܗ ܗܘܐ. ܡܐ ܪܢܓ ܕܝܗ ܗܘܐ؟ ܐܡܪܐ ܕܝܥܩܘܒ ܐܝܬ ܗܘ ܚܘܪܐ. ܚܘܪܐ. ܗܘ ܚܘܪܐ ܝܗܘܐ. ܘܪܫܗ ܘܟܡܐ، ܪܫ ܕܝܗ ܟܘܡܐ ܝܗܘܐ. ܘܟܡܐ. ܗܘ ܚܘܪܐ ܝܗܘܐ. ܠܐ ܫܕܝ ܟܠ ܚܘܪܐ، ܒܣ ܪܫܐ ܕܝܗ ܝܗܘܐ ܟܘܡܐ. ܐܪܐ ܐܝܬ ܠܗ ܩܪܢܐ؟ ܐܟ ܐܠܡܪܐ ܠܐ، ܠܝܬ ܠܗ. ܒܝܬ، ܐܠܡܪܐ ܐܝܬ ܠܗ ܩܢܢ̈ܐ؟ ܠܐ، ܠܝܬ ܠܗ ܩܪܢܐ، ܠܐ، ܠܝܬ ܠܗ ܩܪܢܐ. ܠܐ ܗܘܢ ܟܬܝܒ ܠܗ، ܠܝܬ ܠܗ ܓܪ ܟܬܝܒ ܠܗ، ܐܚܢܢ ܟܬܒܢ ܩܪܢܐ. ܠܐ، ܠܝܬ ܠܗ ܩܢܢ̈ܐ. ܓܡܠ. ܠܐܝܟܐ ܡܘܒܕ ܠܗ ܝܥܩܘܒ؟ ܠܐܝܟܐ ܢܒܠ ܗܘܐ ܠܗ ܝܥܩܘܒ؟ ܝܥܩܘܒ ܡܘܒܕ ܠܗ ܒܡܪܓܐ ܕܢܪܥܐ. ܝܥܩܘܒ ܢܒܠ ܗܘܐ ܠܗ ܓܘ ܡܪܓܐ ܕܪܥܝܐ ܗܘܐ. ܝܥܩܘܒ ܡܘܒܕ ܠܗ، ܡܘܒܕ ܠܗ ܠܐ ܟܬܝܒܐ، ܗܘ ܠܐ ܟܬܝܒ ܠܗ ܡܘܒܕ ܠܗ، ܒܣ ܐܢܝ ܒܟܬܒܢ ܠܡܪܓܐ ܕܢܪܥܐ. ܕܢܪܥܐ. ܢܒܠ ܗܘܐ ܠܗ ܠܡܪܓܐ ܕܪܥܝܐ ܗܘܐ. ܕܠܬ. ܡܢܐ ܥܘܕ، ܚܙ ܥܘܕ ܝܠܗ. ܡܢܐ ܥܒܕ ܥܡܪܐ ܟܕ ܦܪܩ ܡܢܗ ܝܥܩܘܒ؟ ܡܚܕܐ، ܡܐ ܥܒܕ؟ ܡܚܕܐ ܦܥܐ ܥܡܪܐ ܘܪܗܐ ܛܠܘܬ ܝܥܩܘܒ. ܐܟ ܗܘܠܗ ܟܬܝܒܐ ܒܣ ܠܐ ܝܠܗ ܡܒܝܘܢܐ، ܐܢܐ ܟܠܗ ܒܟܬܒܢܗ. ܡܚܕܐ، ܗܘܠܗ ܡܒܝܘܢܐ. ܦܥܐ ܥܡܪܐ، ܡܚܕܐ ܦܥܐ ܥܪܩ ܥܡܪܐ ܗܘܠܗ ܟܬܝܒܬܐ، ܘܪܗܛ ܠܐ ܝܠܗ ܟܬܝܒܬܐ. ܐܟ ܥܡܪܐ، ܐܟ ܒܟܬܒܢܗ. ܥܡܪܐ ܐܝ ܗܘܠܗ ܟܬܝܒܬܐ، ܒܣ ܡܩܡ ܕܝܚܝܬܐ. ܥܡܪܐ ܘܪܗܛ ܠܘܬ ܝܥܩܘܒ، ܠܘܬ ܝܥܩܘܒ ܗܘܠܗ ܟܬܝܒܬܐ، ܪܗܛ ܠܐ ܝܠܗ ܟܬܝܒܬܐ. ܪܗܛ ܠܘܬ ܝܥܩܘܒ، ܐܢܐ ܝܠܗ. ܐܝܟܢ ܐܝܬ ܗܘ ܥܡܪܐ ܕܝܥܩܘܒ؟ ܥܡܪܐ ܕܝܥܩܘܒ ܐܝܬ ܗܘ ܚܘܪܐ ܘܪܫܐ ܘܟܡܐ. ܗܘ ܚܘܪܐ ܝܗܘܐ ܘܪܫܐ ܕܝܗ ܟܘܡܐ. ܐܪܐ ܐܝܬ ܠܗ ܩܪܢܐ؟ ܠܐ، ܠܝܬ ܠܗ ܩܪܢܐ، ܠܡܪܐ ܠܐ، ܠܝܬ ܠܗ ܩܪܢܐ. ܠܐܝܟܐ ܡܘܒܕ ܗܘܐ ܠܗ ܝܥܩܘܒ؟ ܝܥܩܘܒ ܡܘܒܕ ܗܘܐ ܠܗ ܒܡܪܓܐ ܕܢܪܥܐ، ܢܒܠ ܗܘܐ ܠܗ ܓܘ ܡܪܓܐ ܕܪܥܝܐ ܝܗܘܐ. ܡܢܐ ܥܒܕ ܥܡܪܐ ܟܕ ܦܪܩ ܡܢܗ ܝܥܩܘܒ؟ ܡܚܕܐ، ܡܐ ܥܒܕ؟ ܡܚܕܐ ܦܥܐ ܥܡܪܐ ܘܪܗܛ ܠܘܬ ܝܥܩܘܒ. ܡܚܕܐ ܦܥܐ ܥܡܪܐ ܗܘܠܗ ܟܬܝܒܬܐ ܘܪܗܛ ܠܘܬ ܝܥܩܘܒ. ܐܘ ܕܪܫܐ ܙܐ ܦܪܩ ܠܗ، ܦܪܩ ܠܗ، ܚܪܒ ܫܩܠܚ ܚܕ ܕܪܣܐ ܚܕܬܐ.